ନାଇଁ ପେଲା। ମୁନୁଷର ଅଭାବ ହେଇଗଲା ବନି ବାବୁ। ହଏ। ଆରେ, ମାନେ କେନ୍ ତ ହେମନା ଗୋ, ଦାଦା, ବିହା ହେଲା ଦେଖେ ମୁଇଁ ମଜା ମାରିଦେମି, ଧଡ଼କନ ପିଟର ନାଚୁଛେଁ। ହଏ। ଆରେ, ସାବଧାନେ। ହେଟା ମୁଇଁ ଡିଷ୍ଟର୍ବ କରୁଛେଁ। ହଏ। ହେ ତୋର ବୁହେଲ ଭେଲ ବେରି ମେହେଜି କିଛି ତିର୍ ସୋର ନି କି ସୁତର ନି। ଆଚ୍ଛା। ଖେଲେ ତ ଉଚେ ନି। ହଏ ହୋ। ଦିନେ ଦିନେ ହଗଲେ ଛୁଚେ ନି ବବୁଆ, ପାଟ୍ କେଚି ନି ପାରୁ ଗନ୍ଧି ମରୁଛି। ହଁ, ହଁ। ହେଇ ବେଲ ବରାବର କହିବି ଦାଦା ତୋକେ ହେମି ଗୋ ଦଦା ବିହା ବୋଲି। ହଏ ମାତର। ତମେ ତ ସୋର ପେସ। ହଏ ହୋ। ତମେ କେତେ ସଦା ବରାବରି ତୁମ ଦିଲ କି ଧଡ଼କନ, ତମେ ତ ଭୋଗନା। ନେ ରେ ଭକୁଆ। ହଏ। ମୋର ବୁହେଲ ତ ଜାନିଛୁ ଯେ ମୋର ଦାଦା ତ ସୁଧାରଟା ବୋଲିକରି। ହଏ। ମୋର ଦାଦା କେନ୍ ମନ୍ଧୁଆ ଅଛି କି ଗନ୍ଧୁଆ ଅଛି ଯଦି ଦି ଦିଏ। ଦି ଦିଏ। ପି ଖେକରି ଭାଗି ଆସିବ ରେ ବେଟା। ହଏ। ଆଗରେ ନା ଚିକେନ ଭାତ ସ୍ୱାଦ କରି ବନ୍ଧୁରେ ଭଲ କଥା। ଭଲ କଥା। ଏନ୍ତି ଯଦି ସ୍ୱାଦ ଯଦି ନାଇଁ ଲାଗଲା। ହଏ। ଉଠା ବେଟା କି ଦିନ ଝାଡ଼ବା। ସତେ ମାତର। ସେଥିର୍ ଲାଗି ମୋର ବୁହେଲ କାଏଁ ଯେ କିଲିବିଲି ହେଇଯିବା ବନି ବାବୁ। ହଏ। ଆର୍ ମୁଇଁ ଘରଟା ଘରେ ହେଇଦେବି ନା ବୋଲୁଛେଁ। ଯେ ପ୍ରକୃତେ ବିହା ହବ। ପ୍ରକୃତେ। ଯେ ତମେ କ୍ୟା ମସ୍ ବାବୁ? ମୁଇଁ? ହଏ। ବୋକା। ଆର୍ ତମର ବୁହେନ? ପେଥି। ବେଲେ ମା ଗୋଟେ ବାପ ଅଲଗ ଅଲଗ। ହଏ ହୋ। ଯେ ଉଠାବାକେ ପଡ଼ବା। ବେଲେ ଉଠାବାକେ ପଡ଼ବା। ନେଇ ଉଠଲେ ଶୋଇଲା ସନା କେନ୍ ବସଲା ସନା କେନ୍ତା କରି ବିହା ହେବ? ହେଲେ ଉଠେଇ ଦେସି। ଉଠେଇ ଦେ ପହଲା। ଆରେ ଏ ନାନୀ! ଆରେ ଏ ନାନୀ, ଶୁଣ ନାନୀ, କଥାଟିଟା ତୋର ରେ। ଆସିଛେଁ। ଘରବାଲି ହେବୁ ମୋର। ବାବୁ, ମୁଇଁ ଜାନୁନି ଖୁଲ୍ଲା ନା ଢୁକି ଯାଉଛେ। ଏ ତୋର ବୁହେନର ସଟର ଜାମ୍ ହେଇଛେ, ଓପନ ନି କରବାର, ଖୁଲବା କେ ନା ବାବୁ। ମୁଇଁ ଘର ବୁଢ଼ା ଘର ରହୁଛେଁ। ହଏ। ତୁଇ ତ ଗାଁ ଭୁଇଁରେ ରହୁଛେ, ଗିରି ଘୁଷ ମାରଛୁ କି ନି? ଏ ବାରେ। ହଁ, ହଁ। ମାମୁଁ ଗୋ, ହେ ପିଲା, ମତେ କିଏ ଜଣେ ନନୀ ନନୀ, ନନୀ ନନୀ, ନନୀ ନନୀ ବୋଲିକେ ଡାକୁଛନ୍। ମା, ମୋର୍ ଦାଦା ଡାକୁଛନ୍। ଏନ୍ତା କି? ହି ମତେ କିଏ ଡାକେ ସୁରୁ ନନୀ ମାମୁଁ ଗୋ। ମତେ କିଏ ଡାକେ ସୁରୁ ନନୀ ମାମୁଁ ଗୋ। ମୁଇଁ ଚନ୍ଦ୍ରସେନାର ଭଉଣୀ ମାମୁଁ ଗୋ। ମୁଇଁ ଜାନିଛେଁ କାକି ଚାହାନି ମାମୁଁ ଗୋ। ହେ ମା ପଲଙ୍କରେ ଶୁଇଥିନି, ରେଡିଓ ବଜାଉଥିନି, ରେଡିଓ ବଜାଉଥିନି, ମୋର ମାମୁଁ ଗୋ, ରେଡିଓ ବଜାଉଥିନି। କେନ୍ତା କରୁଛୁ ବୁଆ? ମୁଇଁ ତ ବୁଢ଼ା ଗଗନ ରହୁଛେ, ପଲଙ୍ଗ ଛାଡ଼ି ଦେଇଛେ। ହଏ। ପଲଙ୍ଗ ନା ତ ଶୋଉଛେ, ଶୋଉଛେ ବାବୁ। ଶୋଉଛେ। ଘରର ମସଲା ସରୁଛେ, ତୁର ରେଡିଓ ମସଲା ସରୁଛେ। ହଏ, ହଏ। ମୋର ଦାଦା ନାଇଁ ନା ବୋଲି ଫୁଲ ସାଉଣ୍ଡ ଦେଇ ଦଉଛେ। ଦେଇ ଦଉଛେ। ଆର୍ ଖାଲି ଡିଜେ, ଡିଜେ, ଡିଜେ ଯେନ୍ ବଜଉଛେ। ହଏ। ସ୍ପିକର କେ ଫଟାବାର ବୋଲି କହୁଛେ ରେ ବେଟା। ତୋକେ ବୁଢ଼ା ବା ସକାଳ ପହଲେ ସେଲ୍ କରିଦେ। ହଁ। ନହେଲେ ମୋର୍ ସାଙ୍ଗେ ପଠେଇଦେବୁ ଆମର। ହଏ ହୋ। ହି ମା ପଲଙ୍କରେ ଶୋଇ ରେଡିଓ ବଜାଉଥିନି, ରେଡିଓ ବଜାଉଥିନି, ରେଡିଓ ବଜାଉଥିନି। ପାରି ଦଉଥିଲେ ବେନି ମାମୁଁ ଗୋ, ମତେ ଡାକେ ସୁରୁ ନନୀ ମାମୁଁ ଗୋ, ଜାନି ଚାହାନି ମାମୁଁ ଗୋ। ବାପା ନାଇଁ ହେ। ଆଗୋ ଦାଦା। ଓ। ମା କେତେବେଲେ ଆସଲୁ ଗୋ? ବୁଢ଼ା କେତେ ବଜେ ଆସଲି? 2:30 ବଜେ ଆସଲି ରେ। ସତେ ଗୋ? ହଁ। ତାହେଲେ ମୁଲକି କିଏ ହଉଛି? ଆରେ ଉଲକି ଉଲକି ହଉଛି, ଭଲେ ଥା, ତଲେ ଥା, ନୂଆ ବନ୍ଧର। ଆରେ ବାବୁ ହୋ କି ନନୀ ହୋ କି ବାପା ବଲ ବାପା। ଶୁନ୍ ଗୋ ଜୁଲିଆ ଶୁନ୍, ଆର୍ ମୁନଗା ଗଛେ ଆମ୍ ଫଲିଛେ, ଦୁଇ ହାତେ ଧରି ଧୁର୍। ଏ ମା, ବଲାଙ୍ଗିରିଆ, ବଲାଙ୍ଗିରିଆ ପିଲା ହେ ପୁତା, ଦୁଇ ହାତ ନି ଲାଗେ, ଗୋଟେ ହାତେ ଧୁନି ଦେଲେ ତ। ହଏ ଗୋ ମାମୁ, ଇ ମୋର୍ ପିଲା କେନ୍ତା ବାପା ବଲବା ଗୋ? ହେ, ହେ, ଇ ତମର ବୁହାନ ଛୁଆ, ତମେ କେନ୍ତା ବାପା? ମକା କେନ୍ତା ମାନେ ଭକୁଆ? ହେ। ସେ ଯଦି ମୋର୍ ଯଦି ଭାଇ ହେଇଥିତା, ବେଲେ ତାର୍ ପିଲା ଛୁଆନୁ କାଇଁ ବୋଲତା? ବଡ଼ ବାପ କହତା ଗୋ। ବଡ଼ ବାପ ବୋଲତା। ହଁ, ହଁ। ଆରେ ମୁଇଁ ଯଦି ତାର୍ ନାନୀ ହେଇଥିତି, ହଏ ଗୋ। ବେଲେ ବଡ଼ ମା ବୋଲତା। ହଁ। ସେଟା ନାଇଁ ହେଇପାରେ ବାବୁ। ହଏ ଗୋ। ସେ ତ ମାମୁଁ ବାବୁ ଯଦି ଆଦିବାସୀ ମାନେ କରୁଛେ। ସତେ ଗୋ। ହେଲେ ନାନୀ, ହେଲେ ଗୁଟେ କାମ କର ନାନୀ। କାଇଁ କାମ? ଆରେ ତୋର ବହୁନି ନାଇଁ, ମୋର୍ କାମ ଅଛେ। ମୋର୍ ବହୁନି ନା ଗୋ, ଦମଲା କର କର ଶୁଇଛେ। ଏଟା ଦୁଇ ଦିନର ତଲର କଥା କହୁଛେ। କାଏଁ କଥା? ସୋମବାର ଦିନ, ଗଲା ସୋମବାର। ହଏ। ଶିବରାତ୍ରି ଚାଲିଛେ। ହଁ, ହଁ। ଶିବରାତ୍ରି କାଁ ଏଟା କାଣା ବସା? ବୋଲବମ୍। ହଁ, ହଁ। ଶ୍ରାବଣ ଚାଲିଛେ। ହଏ ମା ତ। ସୋମବାର ଦିନ ମନ୍ଦିର ଗଲା ଆର୍ ଭୋକ ଉପାସ ଶୁଇ ପଡ଼ିଛେ। ବାବୁ, ଯେ ମୋର୍ ବହୁ ଶ୍ରାବଣ ମାନୁଛେ, ସୋମବାର ଉପାସ କରୁଛେ ନା, ଭୋକର ମାନେ ଶୁଇଛେ ନାଇଁ ବୋଲତା। ମୁଇଁ କାଏଁ ହେଲା ଯେ ଘର ଦ୍ୱାର କେ ମେଲା କରିଦେଇ ଚୋର ହେର୍ ପଶି ବୁଲୁଛେ। ସତେ ଗୋ। ହେଲେ ନାନୀ। ହଁ। ହେଲେ ତୋର ବହୁ ଡାକି ଦେ ନାନୀ ରେ। ଯେ ଡାକିଦେମି ଗୋ। ହଁ। ଆଗୋ। ଏ ଭାଇ, ମନ୍ଦିର ଆସଲେ ନା ଆସ। କିଏ ଲୋ? ମୋର୍ ଦାଦା। ଏତେ ରାତି ତମର ଦାଦା? ହଁ। ତମେ ଠକୁଛ। ମୁଇଁ ନାଇଁ ଠକବାର ଭାଇ। ଭାଇ, ଭାଇ, ଏତେ ରାତି ତମର ଦାଦା ଆସଲେ? ହଏ ଗୋ, ଇ ଘରର ମନୁଷ ଘରକେ ନି ଆସବା ଯେ କେନ୍ ବାହାର ବାହାର, ବାହାର ବାହାର ବୁଲୁଥିବା ଆଷାଢ଼ ମାସର ଦିନେ। ତମର କେନ୍ ଦାଦା ଆସିଛନ୍? ହଏ ରେ ଭାଇ, ଇ କେତେଟାକେ ବିହା ହେଇଛୁ, କେତେଟା ମନୁଷ ରଖିଛୁ ଯେ? କଥା ଶୁନୁଛ ଗୋ ପିଲା? ଲୋ, କେତେଟାକେ ବିହା ହେଇଛନ୍? ଏ ମା, ଗୋଟେ ପିଟି ଗଲେ ଦୁଇଟା ଗୋ। ଭାଗୁ। ହଏ ଗୋ, ହଁ। ମୋର୍ କେ 10ଟା ଦାଦା ଅଛନ୍। ହେ ଗୋଟେ ତ ବମ୍ଫୁ ବାଲା ଦାଦା ଅଛନ୍ ଗୋ। ତମର ଦାଦା? ହଁ, ହଁ। ସତେ କାଏଁ? ମୋର୍ ଦାଦା। ଯିମା। ଯିମା। ଆଗୋ ଇ ଡାକ ଶୁଣି ଆସେ ଧାଇଁ। ଡାକ ଶୁଣି ଆସେ ଧାଇଁ। ଗଗଷ୍ଟର ବୁଝ ସାଧୁ ସାମର ବଜାଉ ବଡ଼। ଆଗୋ ଇ ସତ୍ୟ ତ୍ରେତୟା ଦ୍ୱାପର। ସତ୍ୟ ତ୍ରେତୟା ଦ୍ୱାପର। କହ କେଉଁ ନାମ, କହ, କହ ଏ ଶୋଭା। ଛି, ଛି, ଛି। ମାଇଝି ଧାଙ୍ଗରି ହଉଛନ୍ ଯେ ଚମକି ଯାଉଛନ୍ ଗୋ ପିଲା। ଏ ମା, ଗଲା ସେ ପରୁନା ନାଇଁ ଚମକୁଥିନା ପୁତା, ଏବେ ଚମକବା ଭ୍ୟାକ୍ସିନ ଦଉଛେ ଗୋ। ତମରଟା ବସିଛି ନାଇଁ ଗୋ। ଏ ପିଲା, ସେମାନେ ବୋଲୁଛନ୍ ମୋର୍ ଦାଦା, ମୋର୍ ଦାଦା। ହଏ। ତମର ଦାଦା ମୋର୍ ଘରକେ ଆସଲେ କି ନାଇଁ ଆସଲେ, କାଏଁ କାମରେ ବୋଲ? ଏ ମା, ଇଏ ଚିକନ ଦୋକାନ ନାଇଁ ନା କେନ୍ତା ଗୋ? ତମର ଦାଦା ତ ଏନାନି ପାନିର ଭିତରେ ପେପର, କୁସେରର ଭିତରେ ଅଗି, ମାଟିର ଭିତରେ ରେଙ୍ଗଠା, ଧାନର ଭିତରେ ପୋଲ, ତାସର ଭିତରେ ଜୋକ, ମାନର ଭିତରେ ତ ରଙ୍ଗିଆଟା। ମୋର୍ ବାରି ମେହେନ୍ଦି ଆଜି ତମ ଘରେ କଟୁଛେ, ଜାନିଛ? ଧାତ୍ରେ ବାରି। ତୁଇ ସୁନା ବୋଲতো ଯେ ମୋର୍ ଦାଦାକେ ରଙ୍ଗଟା, ବୀଜଟା ବୋଲଛେ ମୋର୍ ବହୁ ଯେ। ମୋର୍ ବହୁ ସେନ ଧରିଦେସି ଯେ ମୋର୍ ଦାଦା ଦୁଇ ଠେଙ୍ଗା ଝାଡ଼ବା ନେ ବୋଲତୁ। ହଏ, ମତେ ଧରି ଆସ। ତମର ଦାଦା ତ ନଇଁ, ମତେ ବିହା ହେଇକରି ସେମାନେ ଅଲଗେ ରହୁଛନ୍। ଗଗଷ୍ଟ ତି ଗିଆ ଗିଆ ହେଇକରି ମରୁଛନ୍। ହଏ, ହଏ, ହଏ। ତମର ଦାଦା ତ ରଙ୍ଗିଆଟା ହୋ। ହଁ। ହଏ, ସତେ ଲୋ। ଓ। ଇଏ ଆସଲା ବେଲେ ନ ତୋର ମେହେନ୍ଦି ତକ ରଙ୍ଗ ରଙ୍ଗ ବୋଲଛେ ଯେ ଗୋ। ହଁ। ଇ ରଙ୍ଗ କେତେଟା ଦେଖେଇ ଦେ ଗୋ। ତୁଇ ନାଇଁ ଦେଖବାର ଭାଇ। ସିଆଡ଼େ ଟିକେ ଦେଖି ଦେ। ଏ ରଙ୍ଗ ଟଙ୍ଗିଆ ହଦାଲୁ। ଆର୍ ହେ ଗିଆ ତରକାରୀ ଗୁଟକା ବଦାଲୁ। ବାମ୍ଫା ମାଛା ମାହାଲିଆ ଅଛେ ଭାଇ। ତୋର ମେହେନ୍ଦି ତ ରଙ୍ଗଟା ବୋଲଛେ। ତମେ କାହାର ଅଭିଶାପରେ ନପୁଂସକ ହେଲ? ଆଚ୍ଛା। ଆଉ ଏତେ ସୁନ୍ଦର ମୋର ଭରା ଯୌବନ ଥାଇକରି ତମେ ଗଗଷ୍ଟ ତି ରହୁଛ। ହଁ। ଯେ ସେ କଥା ଯଦି ମତେ କହେବ ବେଲେ ଆଜି ଫଟ ଢୁକାବ। ବୋଲେ ଏଇ କଥା କହେବାର ପଡ଼ବା? ହେ। ନାମ ହନୁମନ୍ତ ଅଞ୍ଜନା ସୁତ, ଈଶ୍ୱର ଅଂଶରୁ ହେଲି ମୁଁ ଜାତ। ଆରେ ସୀତା ଦେବୀକୁ ଲୋଭ କରିବାରେ। ନାମ ମୋର ଚନ୍ଦ୍ରସେନା ଲୋ ରାଧିକେ, ଗଗଟେ ରହୁଛି ସିନା। ଅଞ୍ଜନା ସୁତ। ଈଶ୍ୱରଙ୍କ ବ୍ରହ୍ମରୁ ହେଲି ମୁଁ ଜାତ। ଜାତ। ବୋଇଲେ ତମେ ଈଶ୍ୱରଙ୍କ ବଂଶରେ ତମେ ଜାତ। ହଁ। ବୋଇଲେ ସତ୍ୟ ଯୁଗରେ ତମେ କାହା ଘରେ ଜନ୍ମ ହେଲ? ଆଚ୍ଛା। ତମର ନାଁଟା କାଣା ଥିଲା? ହଏ ହୋ। ଆଉ ସେ ସମୟରେ ମୁଇଁ କିଏ ଥିଲି? ହଁ। ସେ କଥା ଟିକେ ମତେ କହ। ବୋଇଲେ ଏଇ କଥା ବି କହବାର ପଡ଼ବା? ହଏ, ହଏ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ସତେ? ଏ ସତ୍ୟ ତ୍ରେତୟା ଦ୍ୱାପର ଭୁଲି ଗଲୁ ରେ। ଏ ସତ୍ୟ ଯୁଗେ ମନୁ ଋଷି। ଆହା। ରାଧେ ଗୋ ତପ କରୁଥିଲି ବସି। ଆରେ ତୁମେ ନିଲ ସିନି ମତେ ଶାପ ଦେଲ ରେ। ଏ ତୁମେ ନିଲ ସିନି ମତେ ଶାପ ଦେଲ ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଅନିଲ, ସତ୍ୟ ଯୁଗେ ତମର ଦାଦା ଥିଲେ ମନୁ ଋଷି, ଆର୍ ମୁଇଁ ଥିଲି ନୀଲ। ନୀଲସିନୀ? ହଁ। ବାବୁ, ନିଜେ ଅଭିଶାପ ଦିଛେ ପୁଣି ପଚରୁଛନ୍। ସେଥିର୍ଲାଗି ରେ ବାବୁ, ନାରୀକୁ ନାଚିବା ପରତେ ପିଟିବ ଚୁତଲ ଫାଟିବା ପର୍ଯ୍ୟନ୍ତ। ବାବୁ, ମୁଇଁ ହେଲେ କାଁ କରମି, ଦୁଇଟା ତ ସାଙ୍ଗ ଲାଗି ଯାଉଛି। ଯେ କିଏ କାଣା କାହାକେ ସହଜେ ସହଜେ ଅଭିଶାପ ଦେସି କେଁ? ତମର ଦାଦା ତ ମନୁ ଋଷି ଥିଲେ, ଆଉ ମୁଇଁ ନୀଲସିନୀ ଥିଲି। ତ ଦିନେ କାଣା ହେଲା ଜାଣିଛ? ସେଇ ମନୁ ଋଷି ଗଙ୍ଗା କୂଳରେ ବସିକରି ତପସ୍ୟା କରୁଥିଲେ, ଆଉ ମୁଇଁ ନୀଲସିନୀ ସେ ଗଙ୍ଗା କୂଳରେ ସ୍ନାନ କରୁଥିଲି। ତ ମନୁ ଋଷି ମୋର୍ ରୂପ ଯୌବନକେ ଦେଖିକରି ସହି ନି ପାଇଲେ, ଆଉ ମତେ ପିରତି ଦାନ ମାଗିଥିଲେ। ମୁଇଁ କ୍ରୋଧ ହେଇକରି ତମର ଦାଦାକେ ଅଭିଶାପ ଦେଲି। ମୁଇଁ କାଣା ଭୁଲ କଲି କହ ତ? ହଁ। ଆଚ୍ଛା, ସତ୍ୟ ଯୁଗେ ସେନେ ମନୁ ଋଷି ଥିଲ? ହଁ। ହେଲେ ତ୍ରେତୟା ଯୁଗର କଥା ତ ନି କହ ନା। ବୋଇଲେ ଏଇ କଥା ବି କହବାର ପଡ଼ବା? ହଁ। ଏ ତ୍ରେତୟାରେ ହନୁମାନ ତୁମ ନାମ ସୀତା ଜାନ। ରାଧେ ରାଧେ। ତ୍ରେତୟାରେ ହନୁମାନ ତୁମ ନାମ ସୀତା ଜାନ। ଏ ଶୁଣ ଶୁଣ ଗୋ ରାଧା ଯୁବତୀ। ଆହା। ଏ ଚାରି ଯୁଗ ଜନ୍ମ ଚାରି ଯୁଗ ଜନ୍ମ, ଚାରି ଯୁଗ ଜନ୍ମ, ଚାରି ଯୁଗ ଜନ୍ମ। ଆରେ ତମେ ଦେଖା ଚାହାଁ ତମେ ନଥା। ଏ ମାଟି ତମେ ଲୁହୁକ ପୁଟେ ତମେ କଥା। ଏ ପୀଡ଼ା କେତେ କରୁନି। ମୋର ପହେଲା ପ୍ୟାର, ମୋର ପହେଲା ପ୍ୟାର। ଏ ତୁଇ ତ ମୋର ଦିଲଦାର, ତୁଇ ତ ମୋର ଦିଲଦାର। ତ୍ରେତୟା ଯୁଗରେ ତମର ଦାଦା ଥିଲେ ହନୁମାନ। ଆର୍ ମୁଇଁ ଥିଲି ସେ ସମୟରେ ସୀତା। ରାମଚନ୍ଦ୍ରଙ୍କର ସାପେରେ ତମର ଦାଦା ପରେ ନପୁଂସକ ହେଲେ। ଯଦି ରାମଚନ୍ଦ୍ର ସାପେରେ ନପୁଂସକ ହେଲ, ହଁ। ବୋଇଲେ ସେ ତ୍ରେତୟା ଯୁଗର ସୀତା ଦ୍ୱାପର ଯୁଗେ ରାଧା ହେ ବୋଲି ମତେ କେନ୍ତା ତମେ ଜାଣି ପାଇଲ? ହଁ। ସେ କଥା ଟିକେ ମତେ କହ। ବୋଇଲେ ଏଇ କଥା ବି କହବାର ପଡବା? ହଁ। ହେଁ? ସେ କହିଲେ ହିଁ ଜାଣୁନି ମୋଟା କରି। ଏଟା କହିଲେ ମୁଇଁ ସତ୍ୟ କରିବି। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଶୁଣ ଶୁଣ ଗୋ ରାଧା ଯୁବତୀ। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ତମର ଦାଦା ଖନେ ଭୋକୁଆ ଭୋକୁଆ ହଉଛି। ହଁ। ଆମର ହେ ନିରନପୁର ବଡ଼ ବଡ଼ ବିଲ୍ଡିଂ ବନାବେ ଆର୍ ମକେ ନେବେ କେହେନୁ। ଦେଖୁଛି ସରଦା। ତେନକେ ନେବେ ଆର୍ ତୋକେ ଦେଶୀ ନେ ରଖବେ। ଏସି କହ। ହେନ୍ତା ହେଲେ ଏଇଟା ମୋର ଘରବାଲା। ବାବୁକେ ଦେଖି କରି। କାଁ ହେଲା? ବାବୁ, ସେମାନେ ତ ନିଜର ମନୁଷ୍ୟକେ ଚିହ୍ନି ନାଇଁ ପାରବାର୍। ହେଲେ ମୁଇଁ ହେଲେ କାଣା ଜାନି ମୋର୍ କନ୍ୟା ବୋଲି କରି। କାଁ ହେଲା ଯେ? କିଛି ଆରେ ପ୍ରକୃତେ ତମେ ଯଦି ମୋର୍ କନ୍ୟା ହେ, ହଁ। ବେଲେ ମୁଇଁ ବି ଗୁଟେ କଥା ପଚରାମି। କାହାକେ? ତମକେ। ମତେ ତମେ ପଚରାବ? ହଁ। ପୁଣି ମତେ? ହଁ। କାଁ କଥା ପଚରାବ? ଆରେ ପ୍ରକୃତେ ତମେ ଯଦି ମୋର୍ କନ୍ୟା ହେ, ବେଲେ ତମେ କେନ୍ତା କରି ମୋର୍ ସାଙ୍ଗେ ବିବାହ ହେଇଥିଲ? କେନ୍ ବ୍ରାହ୍ମଣ ଆସିକି ଆମର ହସ୍ତଗଣ୍ଠି ପକେଇଥିଲା? ସେ ବିବାହ ଚରିତ୍ର ଯଦି କହେବ, ବେଲେ ପ୍ରକୃତେ ମୋର୍ କନ୍ୟା ବୋଲେ ମୁଇଁ ଜାନମି। ଶୁନ ଗୋ। ବାବୁ ନନି ହେଇଛେ କିନି? ବାବୁକେ ଦେତା, ନନିକେ ଦେତା, କେଁ କେଁ ନା, କେଡ଼େ କେଡ଼େ ଖେଲା ନା, ସ୍କୁଲ ଯାଉଛନ୍ କିନି, କେଁ କେଁ କରଛନ୍? ମା। ଏଟା ଯଦି କହବ, ବେଲେ ପ୍ରକୃତ ମୋର୍ କନ୍ୟା ବୋଲେ ମୁଇଁ ଜାନମି। ତାଙ୍କର ଦାଦାନୁ ଜିତଲାଟା ତ ଇଟା ଗୋ। ଏ ମା, ଇ 1.5 ହେଲେ ଇ 2.5। ଛି, ତମେ ବି ଏନ୍ତା କଥା ମାନେ ଶିଖିଛ ଲୋ। ମୁଇଁ ଫେର୍ ନେଇ ଜାନିକରି ତମର ଦାଦାକେ କଥା ପଦେ ପଚରେଇ ଦେ। ତମର ଦାଦା ମତେ ପଚରାବି କଥା। ବୁଲା ଲିଆ ଉଠଲା, ତମେ କହଲା କେ ବନା ବନା, ବୁଢ଼ା କହଲା କେ ଘୁଷଲା। ଇ ଲେଦା ତ ଲେଦା, ସରଗି ଲେଦା, ମୋର୍ ଘଏତା, ତମର ଦଦା, କେତେ ହେସ ଫୁଟାନି। ଆର୍ ମୁହୁଁ ସମଲେଇ କଥା ହେବ, ପଛକେ ପାଛେ ଜାନିବେ ମୋର୍ ଗେଲେଇ। ଆଗୋ ଇ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ। ଆଗୋ ପଚାରିଲ ଯେବେ ମୋ ବିବାହ ପୁଣି। ଛୁଆ ପିଲାର କଥା ବି କହବ ବୋଲୁଛନ୍, ଜାଣିଛ? ଆଗୋ ଇ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିବାହ ପୁଣି। ଆଗୋ ବୃଷଭାନୁ ବୋଲି ମୋ ନିଜ ତାତ। ଇ ଗୋପପୁରେ ତାଙ୍କ ଘର ମାତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ଗୋ ବେଦୀରେ ବସିଣ। ଇ ବେଦୀ ସାଲେ କଲେ ବେଦନୀ ଦାଦା। ବେଦୀ ସାଲେ କଲେ ମାମୁଁ ଗୋ, ତ କଥାରେ ଅଛି, ଝିଅର ଜନମ ହଉଛି ପର ଘରକୁ। ଆମେ ଦୁହି କୁଲ ହିତା ବୋଲି ନାମ ଆମର ଦୁହିତା। ଦୁହିତା। ମା ବାପା ଆମକୁ ଜନ୍ମ ସିନା କରମେ, ଓହୋ। ଆମକୁ ତ କର୍ମ ନେ ଦିଅନ୍ ବାବୁ। ନାଇଁ, ନାଇଁ, କର୍ମଟା କେନ୍ ସମୟରେ ଲେଖା ହେଇସି ଜାଣିଛ? ମାତା ପିତା ଯୁକ୍ତ କାଲେ, ବିହି ଲେଖିଛନ୍ତି କପାଲେ। ତ ତ ଯାହାର କର୍ମରେ ଯାହା ଲେଖା ହେଇଥିବ, ତାହା ହିଁ ଘଟବା। ତ ଯେତେବେଲେ ମୁଇଁ, ମୋର୍ ମା ବାପା ମତେ ପାଲି ପୁଷି କରି ବଡ଼ କଲେ, ବଡ଼ କଲେ। ମୋର୍ ବାହା ହେବାର ବୟସ ହେଇଗଲା। ହେଲା। ଚନ୍ଦ୍ରସେନାକେ ବରଣ କରି କରି ଆମ ଘରକେ ଆଣିଥିଲେ। ହଁ, ହଁ। ଆଉ ଆମର ଦୁଇ ଲୋକର ବାହା କରିଥିଲେ। ଆଜ୍ଞା। ଆମର ବାହା ତିହନ ନି ସୁରଭି ଋଷି ଆସିକରି ହସ୍ତଗଣ୍ଠି ପକେଇଥିଲେ। ପକେଇଥିଲେ। ଏ ମା, ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତାମୋହର, କ୍ରୋଧେ ମତେ ଦେଲେ ଗୋ ଶାପ। ରାଧାକେ ସମସ୍ତେ ଗୋପପୁରେ ବାଞ୍ଝେନ, ବାଞ୍ଝେନ ବୋଲିକରି କେତେ କଥା କହେ। କହେସନ୍, କହେସନ୍। ହେଲେ ମୁଇଁ କାଏଁଥିର୍ ଲାଗି ବାଞ୍ଝେନ ହେଇଥିଲି ଜାଣିଛ? ପିଲା ଛୁଆ ନି ହେଲେ ତ ବାଞ୍ଝେନ ବେଡ଼ା ଲିଆ ଖେସି ଅଡ଼ା ଅଡ଼ା। ତମକୁ ସରମ ଲାଗୁଛି? ନାଇଁ, ଗରମ ହଉଛେ ନା ଏବେ। ମୁଇଁ କାଏଁଥିର୍ ଲାଗି ବାଞ୍ଝେନ ହେଇଥିଲି ଯେ ସେ କଥା ତମକୁ ବୁଝେଇ ଦଉଛେ ଶୁନ। ହଁ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତାମୋହର, କ୍ରୋଧେ ମତେ ଦେଲେ ଗୋ ଶାପ। ଆଗୋ ଅପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନ୍ମିବ ସୁତ। ତେଣୁ କରି ମୁହିଁ ଅପୁତ୍ରିକ ହେବି। ତେଣୁ କରି ମୁହିଁ ଅପୁତ୍ରିକ ହେବି, ଅପୁତ୍ରିକ ହେବି। ମୁଇଁ ତ ରହିଲି 16 ବରଷ। ଇଟା କହୁଛେ ମୋର୍ ଗର୍ଭବାସ। ନାନୀ, ନା। ତ ଶାସ୍ତ୍ରରେ କବିମାନେ ଗୁଟେ କଥା ଲେଖଲେ ବାବୁ। କାଏ କଥା? ଋଷିର ଯେ ଶାପ୍ୟ, ହଁ, ହଁ। ପିତାର ଯେ ବାକ୍ୟ। ବାକ୍ୟ। କେତେ କଷ୍ଟରେ ମା ବାପା ଆମକୁ 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ କରସନ୍। କରସନ୍। ପାଲି ପୁଷି କରି ବଡ଼ କରସନ୍। କରସନ୍। ଆର୍ ବଡ଼ କରି ସାରଲା ପରେ ବାହା ବରପଣ କରବାରଟା ହଉଛେ ମା ବାପାଙ୍କର କର୍ତ୍ତବ୍ୟ। କର୍ତ୍ତବ୍ୟ। ତ ଯେତେବେଲେ ବାହା ବରପଣ କରସନ୍ ପିଲା ଛୁଆକେ, ହଁ। ବେଲେ ଗୁଟେ ଗୁଟେ ପିଲା ଥିସନ୍ ଯେ ବିହା ହେଇ ସାରଲା ପରେ ଆର୍ ମା ବାପାକେ ନି ପଚରନ୍। ନି ପଚରନ୍। ତ ସେତ୍କି ବେଲେ ମା ବାପାର ମନ କାଣା ଭାବୁଥିବା? ମୁଇଁ ତତେ ଜନ୍ମ କଲି, ପାଲି ପୁଷି କରି ବଡ଼ କଲି। ହଁ। ଆଜି ତୁଇ ବିହା ହେଲାକେ ମତେ ଭୁଲି ଗଲୁ। ତୁଇ ମତେ ଯେନ୍ତା କନ୍ଦଉଛୁ ରେ ପିଲା, ତୁଇ ଦିନେ ନା ଦିନେ ବି ଭିକ୍ ମାଗି କରି ଖାଇବୁ। ଟିକେ ମା ବାପା ଏନ୍ତା ଘୁଷା ହେଇକରି ନି କହିଦେସନ୍, ସେ ପିଲା ଦିନେ ନା ଦିନେ ବି ଭିକ୍ ମାଗି କରି ଖାଇବା। ତ ସେନ୍ତା ମୋର୍ ବାପା ଲଗେ ଯେତେବେଲେ ମୁଇଁ ଆଶୀର୍ବାଦ ନେବାକେ ଗଲି, ମତେ ଆଶୀର୍ବାଦ ନାଇଁ ଦେଇକରି ଅଭିଶାପ ଦେଇଥିଲେ। ଇଟା ତମର ବାପା। ତୁଇ କେନ୍ତା ମତେ ନାଇଁ କହିକରି ବିହା ହେଲୁ? ହେଲୁ? ଯା, ଯା, ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝାନି କରିଥିବୁ। ହଁ। ମୁଇଁ ମୋର୍ ବାପାର ଅଭିଶାପରେ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝାନି କରିଥିଲି। ଯଦି ବାଞ୍ଝାନି କରିଥିଲେ କେନ୍ ଲାଭ ବାବୁ? ବିଷ ମହରା ଖଣ୍ଡେ ଖାଇକରି ମରିଯିବାଟା ସେ ସାରେ। ହଏ ଗୋ, ଯେ ଇ ବିଷ ମହରା ଖେଲେ ପିଲା ଛୁଆ ହେସି କେଁ? ତମକୁ କିଏ କହିଲା? ପିଲା ଛୁଆ ନାଇଁ ହଉଛେ ବୋଲେ କିଏ କେନ୍ ବୋଲଛେ? ଯଦି ବଞ୍ଚିଥିବି ବେଲେ ସମସ୍ତେ ମତେ ବାଞ୍ଝେନ୍ ବଲବେ। ବଇଲି ଆର୍ ମରବାକେ ଗୁଟେ ଜାଗାକେ ଗଲି ବାବୁ। ଇ ବନ ବାଟ ଭାଗିଥିବ। ନାଇଁ, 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 ନାଇଁ। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ। କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୋହି। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ। ଯେତେବେଲେ ମଣିଭଦ୍ରା ନଦୀକେ ମୁଇଁ ମରବା ଲାଗି ଯାଉଛି, ଭଗବାନ ଶ୍ରୀକୃଷ୍ଣକେ ବାଟେ ଭେଟିଥିଲି। ମୋ ମାୟା ମତେ ଅଗୋଚର। ହଁ, ସେ କହନ୍ତି ଚକ୍ରପାଣି। ଚକ୍ରପାଣି। କାହୁଁ ଜାଣିବେ ନର ଛାର। ଭଗବାନ ଯେନ୍ତା ମାୟା କରିଦେଲେ, ଇଟା କୃଷ୍ଣ ବୋଲିକରି ନେଇ ଜାଣିକରି ତାଙ୍କର ସଙ୍ଗେ ମୁଇଁ ଚୋରା ପିରତି କରିଥିଲି। କୃଷ୍ଣ ବାଟୁ ମତେ ଦୁଇଟା ବାବୁ ବାବୁ ହେଇଛେ ବୋଲେ। ଏ ମା, ତମେ ଦୁଇ ପିଲାର ମା। ମୁଇଁ ଦୁଇ ପିଲାର ମା ବୋଲି ନାଇଁ ଦିଶବାର। ଆଗ ବାଟୁ ତ ନାଇଁ ଦିଶବାର ଯେ ପଛ୍ କରି ଦେଖ। ହଏ, ପଛ୍ ବାଟ ଲେଖା ହେଇଥିସି ରେ। ନାଇଁ ଗୋ, ବୋଇଲେ ଏଟା ମୁଇଁ ପାଠ ପଢିଛେ କି ସେ। ମୋର୍ ଦୁଇଟା ଛୁଆ ଅଛନ୍ ବୋଲେ। ହେରେ ତମର ଛୁଆ ମାନଙ୍କର ନାଁ କାଣା? ଛୁଆ ମାନଙ୍କର ନାଁ? ହଁ, ହଁ। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ। ଏ ମା, ତାଙ୍କରେ ତରୁ ମତେ ଗୋ ଦୁଇଟି ସନ୍ତାନ। ମାରୀଚ ଦକ୍ଷ ଅଟେ ତାଙ୍କ ନାମ, ଅଟେ ତାଙ୍କ ନାମ। ମାରୀଚ ଦକ୍ଷ ଅଟେ ତାଙ୍କ ନାମ, ଅଟେ ତାଙ୍କ ନାମ। ପାଇଛେ ଦୁଇ ସନ୍ତାନ। ଇଟା କହୁଛେଁ ବିଭାଗ। ଆମର ସେ ହାତୀ ଆଜ୍ଞା, ସେ ହାତୀ ଆଜ୍ଞା ମତେ ଚନ୍ଦ୍ରସେନା ଗଡ଼ାରେ କିଛି ଗୋଟେ ବର ମତେ ଦେଇଛନ୍ତି ବୋଲାନ୍ତି ଏକବାର ହରି ବୋଲ। ମା ଦକ୍ଷିଣ କାଳୀ ଥାନ୍ତୁ ବୋଲାନ୍ତି ଏକବାର ହରି ବୋଲ। इधर आइए। घर आइए। ଆମର ତମର ଦାଦା ତ ଯାହା ପଚରାଲେ ବୁଝି କରି କହ। ଆର୍ ଭବିଷ୍ୟତ କୁନ୍ଦ୍ରୁ ଜହ୍ନି, ଆର୍ କେନ୍ତା ବିଚାର କର୍ମା? ଖାନା ପିନା ଦେମା। ଆଗୋ, ଇ ଚନ୍ଦ୍ରସେନା ବଚନେ ରାଧିକା।